ܝܐ ܒܘܟܪܐ ܕܣܗܕ̈ܐ ܡܕܢܚܐ، ܝܐ ܣܗܕܐ ܪܒܐ ܕܡܫܝܚܐ ܡܪܝ ܫܡܥܘܢ ܒܪ ܨܒܥ̈ܐ. ܣܒܐ ܐܕܠܘܫ ܕܪܫܝܐ ܩܐ ܠܒܫܬܐ ܕܡܠܟ̈ܐ ܕܦܪ̈ܣܝܐ، ܡܪܝ ܫܡܥܘܢ ܒܪ ܨܒܥ̈ܐ. ܝܐ ܒܘܟܪܐ ܕܣܗܕ̈ܐ ܕܡܕܢܚܐ، ܝܐ ܣܗܕܐ ܪܒܐ ܕܡܫܝܚܐ ܡܪܝ ܫܡܥܘܢ ܒܪ ܨܒܥ̈ܐ. ܪܥܝܐ ܛܒܐ ܕܟܝܐ ܥܒܝܕܐ، ܫܦܝܟ ܠܘܟ ܕܡܘܟ ܠܒ ܡܪܥܝܬܐ، ܘܫܡܥ ܨܠܘܬ. ܨܒܘܬ ܐܠܗܐ ܕܝܥܩܘܒ، ܘܥܙܝܬ ܐܠܗܐ ܡܣܝܥܢܐ. ܥܘܪ ܒܦܝ ܡܫܝܚܐ، ܡܛܠܬܐ ܘܚܕܝܘܡ ܡܪ ܡܫܟܢܐ ܕܪ̈ܫܝܥܐ. ܡܛܠ ܕܪܣܝܢܢ ܥܕܘܪܢ ܡܪܝܐ ܘܐܠܗܐ، ܪ̈ܚܡܐ ܘܐܝܩܪܐ ܢܬ ܠܡܪܝܐ. ܪ̈ܚܡܐ ܘܐܝܩܪܐ ܢܬ ܠܡܪܝܐ. ܕܡܠܚܝܢ ܒܬܡܝܡܘܬܐ. ܡܪܝܐ ܐܠܗܐ ܚܝܠܬܢܐ، ܛܘܒܐ ܘܠܒܪܢܫܐ ܕܡܣܒܪ ܒܗ. ܩܬܠ ܕܪܐ ܘܕܡܪܝܐ. ܡܫܘܝܚ ܘܦܝܒܝ ܡܫܚ ܐܠܗܐ ܩܕܝܫ ܟܠ. ܫܒܚ ܐܘܪܫܠܡ ܠܡܪܝܐ، ܫܒܚ ܠܐܠܗܟ ܨܗܝܘܢ. ܒܪܝܟ ܐܠܗܐ ܒܛܘܪܐ ܕܨܗܝܘܢ، ܐܘܪܫܠܡ ܒܪܘܡܐ ܕܩܝܢ. ܐܡܐ ܘܫܘܡ ܢܦܚܬ ܨܒܥܗ. ܫܕܪ ܡܠܬܗ ܥܠ ܐܪܥܐ ܘܥܠ ܐܬܪܐ. ܝܗܒ ܬܠܓܐ ܐܝܟ ܥܡܪܐ، ܥܪܦܠܐ ܐܝܟ ܩܛܡܐ ܡܒܕܪ. ܐܡܝܢ ܓܠܝܕܐ ܐܝܟ ܦܬܐ، ܘܚܕܐ ܡܪܝܐ ܡܢܗ ܡܫܟܠܐ ܒܚܪܐ. ܕܚܙܝܐ. ܘܒܚܕ ܡܪܝܐ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ ܝܚܝܕܝܐ، ܒܘܟܪܐ ܕܟܠܗ ܒܪ̈ܝܬܐ. ܗܘ ܗܘܐ ܠܗ ܡܢ ܒܒܐ ܩܡ ܟܠܗ ܥܠܡܐ، ܘܠܐ ܦܝܫܠܗ ܒܪܝܐ، ܐܠܗܐ ܫܪܝܪܐ ܡܢ ܐܠܗܐ ܫܪܝܪܐ، ܒܪ ܟܝܢܐ ܕܒܒܐ. ܒܐܝܕܗ ܦܝܫ ܠܗܘܢ ܬܘܟܠܝܦܐ ܥܠܡܐ، ܘܒܪܝܐ ܟܠ ܡܢܕܝ. ܗܘ ܕܒܘܬ ܕܝܢ ܒܢܝ̈ܢܫܐ، ܘܒܘܬ ܦܘܪܩܢܢ ܨܠܐ ܠܗ ܡܢ ܫܡܝܐ، ܘܫܩܝܠ ܠܗ ܓܘܫܡܐ ܡܢ ܪܘܚܐ ܕܩܘܕܫܐ، ܘܗܘܐ ܠܗ ܒܪܢܫܐ، ܘܦܝܫ ܠܗ ܦܬܝܢܐ، ܘܗܘܐ ܠܗ ܡܢ ܡܪܝܡ ܒܬܘܠܬܐ، ܘܓܪܫ ܠܗ ܚܫܐ، ܘܦܝܫ ܠܗ ܙܩܝܦܐ ܒܝܘܡܢ̈ܐ ܕܦܢܛܝܘܣ ܦܝܠܛܘܣ، ܘܡܝܬ ܠܗ ܘܦܝܫ ܠܗ ܩܒܝܪܐ، ܘܩܝܡ ܠܗ ܠܝܘܡܐ ܕܬܠܬܐ ܐܝܟ ܕܝܠܗ ܟܬܝܒܬܐ، ܘܣܠܝܩ ܠܗ ܠܫܡܝܐ، ܘܝܬܒ ܠܗ ܡܢ ܝܡܝܢܐ ܕܒܒܐ، ܘܡܢܕܪܫ ܒܬ ܐܬܐ ܠܕܝܢܐ ܡܝ̈ܬܐ ܘܚܝ̈ܐ. ܘܒܚܕ ܪܘܚܐ ܕܩܘܕܫܐ، ܪܘܚܐ ܕܫܪܪܐ، ܗܘ ܕܟܐ ܦܠܛ ܡܢ ܒܒܐ، ܪܘܚܐ ܡܚܝܢܐ. ܘܒܚܕܐ ܥܕܬܐ ܩܕܝܫܬܐ ܫܠܝܚܝܬܐ ܩܬܘܠܝܩܝܬܐ، ܡܘܕܘܝܐ ܝܘܚ ܚܕܐ ܡܥܡܘܕܝܬܐ، ܫܘܒܩܢܐ ܕܚܛܝ̈ܐ، ܘܒܩܝܡܬܐ ܕܦܓܪܐ، ܘܒܚܝ̈ܐ ܕܠܥܠܡ ܥܠܡܝܢ. ܩܬܘܠܝܩܐ ܘܐܦܣܩܘܦܐ ܘܕܟܠܗܘܢ ܩܫܝܫ̈ܐ ܘܡܫܡܫ̈ܐ ܘܓܕܘܕ̈ܐ ܘܒܬܘܠܬ̈ܐ. ܐܡܝܢ. ܒܪܟ ܡܪܝ. ܥܡܝܪ̈ܐ ܡܫܡܫܢ̈ܐ ܩܘܘܕܐ ܠܣܪ̈ܦܐ ܡܩܕܫܢ̈ܐ، ܡܠܐܟ̈ܐ ܩܕܝܫ̈ܐ ܡܕܝܠܢ̈ܐ، ܩܕܝܫ ܘܢܐܡܪ. ܩܕܝܫ. ܒܝܬ ܚܘܣܝܐ ܕܡܕܒܚܢܐ، ܬܫܡܫܬܐ ܕܪ̈ܙܐ ܡܚܝܢ̈ܐ، ܘܠܬܫܒܘܚܬܐ ܕܫܡܐ ܕܡܪܝܐ ܚܝܠܬܢܐ ܨܒܐܘܬ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܕܪܫܝܡ ܘܡܕܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܬܪܫܡܝ ܘܡܬܩܕܫܝ ܡܢܝ ܗܪܝܢ ܠܬܫܡܫܬܐ ܕܪ̈ܙܐ ܡܚܝܢ̈ܐ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܬܪܫܡܐ ܘܡܬܩܕܫܐ ܨܠܘܬܐ ܗܕܝ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ، ܘܡܬܩܕܫ ܡܫܚܢܐ ܕܢܗܘܐ ܛܘܦܣܐ ܕܠܐ ܡܬܚܒܠܢܘܬܐ ܒܥܒܕܐ ܡܥܣܝܢܐ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܠܬܫܡܫܬܐ ܕܪ̈ܙܐ ܡܚܝܢ̈ܐ، ܘܠܬܫܒܘܚܬܐ ܕܫܡܗ ܩܕܝܫܐ ܕܡܪܝܐ ܚܝܠܬܢܐ ܨܒܐܘܬ، ܝܬܒ ܥܠ ܟܪ̈ܘܒܐ، ܘܠܗܠܟܬܐ ܕܟܗܢ̈ܐ ܘܕܡܫܡܫܢ̈ܐ، ܠܫܘܡܠܝ ܬܫܡܫܬܐ ܕܪ̈ܙܐ ܡܚܝܢ̈ܐ، ܘܢܬܟܫܐ ܘܢܬܚܦܪ ܒܦܬܐ ܡܢ ܢܫܚܐ ܘܕܡܝܐ، ܡܢ ܡܗܝܡܢܝܬܐ ܘܡܟܝܢܝܬܐ ܕܡܫܡܫܢܐ، ܡܢ ܟܠܗܘܢ ܩܕܝܫ̈ܐ ܕܩܕܫ ܒܝܗ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܠܐ ܝܘܢ ܒܐܡܪܐ ܗܕܟܐ ܣܒܒ ܣܢܝܩܐ ܝܘܢ. ܐܢܐ ܠܝܬ ܗܘܐ ܕܗܘܢ ܪܙܐ ܕܡܢܕܝ ܕܝܕܝ. ܐܢܐ ܟܐ ܝܕܥܢ ܕܐܟܝ ܝܠܗ ܕܗܘܢ ܓܘ ܒܨܘܪܘܬܐ، ܘܟܐ ܝܕܥܢ ܕܐܟܝ ܝܠܗ ܕܗܘܢ ܓܘ ܡܠܝܘܬܐ. ܟܠܗ ܐܘܪܚܐ ܘܟܠܗ ܡܢܕܝ ܦܝܫܐ ܝܘܢ ܝܠܝܦܐ، ܕܐܟܝ ܗܘܢ ܣܒܝܥܐ ܘܕܐܟܝ ܗܘܢ ܟܦܝܢܐ، ܕܐܟܝ ܗܘܢ ܓܘ ܚܪܝܘܬܐ ܘܕܐܟܝ ܗܘܢ ܓܘ ܣܢܝܩܘܬܐ. ܡܨܢ ܥܒܕܢ ܟܠܗ ܡܢܕܝܢ̈ܐ ܒܡܫܝܚܐ ܕܡܚܝܠܢܝ. ܐܝܢܐ ܫܘܠܐ ܨܦܝܝ ܥܒܕ ܠܘܟܘܢ، ܫܘܪܟ ܠܘܟܘܢ ܒܘܣܢܐ. ܡܫܝܚܐ ܕܡܚܝܠܢܝ. ܐܝܢܐ ܫܘܠܐ ܨܦܝܝ ܥܒܕ ܠܘܟܘܢ، ܫܘܪܟ ܠܘܟܘܢ، ܐܝܢܐ ܐܘܦ ܐܚܬܘܢ ܦܝܠܝܦܣܝ̈ܐ ܟܐ ܝܕܥܝܬܘܢ ܫܘܪܝܐ ܡܟܪܙܬܝ ܒܐܘܢܓܠܝܘܢ، ܐܝܡܢ ܦܠܝܛ ܠܝ ܡܢ ܡܩܕܘܢܝܐ. ܐܘܦ ܚܕ ܡܢ ܥܕܬ̈ܐ ܠܐ ܫܘܪܟ ܠܗ ܥܡܝ ܒܫܘܠܐ ܕܝܗܒܠܬܐ ܘܫܩܠܬܐ ܫܘܦ ܡܢܘܟܘܢ. ܐܝܡܢ ܕܝܘܢ ܗܘܐ ܓܘ ܬܣܠܘܢܝܩܐ، ܐܘܦ ܬܡܐ ܫܘܕܪܘܟܘܢ ܣܢܝܩܘܬܝ ܚܕܐ ܓܗܐ ܘܬܪܬܝ ܓܗ̈ܐ. ܠܐ ܝܢܐ ܒܒܥܝܐ ܡܘܗܒܬܐ، ܐܝܢܐ ܒܒܥܝܐ ܝܘܢ ܛܥܘܢܝܬ̈ܐ ܙܝܕܐ ܒܫܘܦܐ. ܐܝܬ ܠܝ ܟܠ ܡܢܕܝ ܘܙܘܕܐ ܠܐ ܝܘܢ، ܣܒܝܥܐ ܝܘܢ. ܟܕ ܩܘܒܠ ܠܝ ܐܢܝ ܡܢܕܝܢ̈ܐ ܕܫܘܪܐ ܠܘܟܘܢ ܐܦܪܘܕܝܛܘܣ، ܪܝܚܐ ܒܣܝܡܐ ܘܕܒܚܐ ܩܘܒܠܐ ܘܫܦܪܢܐ ܠܐܠܗܐ. ܘܐܠܗܝ ܒܬ ܡܠܐ ܟܠ ܣܢܝܩܘܬܘܟܘܢ ܡܢ ܥܘܬܪܐ ܕܚܩܪܗ ܒܝܫܘܥ ܡܫܝܚܐ. ܐܕܝܐ ܚܩܪܐ ܠܐܠܗܐ ܒܒܢ ܠܥܠܡ ܥܠܡܝܢ، ܐܡܝܢ. ܗܒܠܘܢ ܫܠܡܐ ܠܟܠ ܩܕܝܫ̈ܐ ܒܝܫܘܥ ܡܫܝܚܐ. ܒܝܗܒܐ ܝܢܐ ܫܠܡܐ ܐܠܘܟܘܢ ܐܚܘܢܘ̈ܬܝ ܕܝܢܐ ܥܡܝ. ܒܝܗܒܐ ܝܢܐ ܫܠܡܐ ܐܠܘܟܘܢ ܟܠ ܩܕܝܫ̈ܐ، ܒܘܫ ܙܘܕܐ ܐܢܝ ܕܝܢܐ ܡܢ ܒܝܬ ܩܝܣܪ. ܪ̈ܚܡܐ ܕܡܪܢ ܝܫܘܥ ܡܫܝܚܐ ܥܡ ܪܘܚܘܟܘܢ. ܐܡܝܢ. ܘܫܘܒܚܐ ܠܡܪܢ ܡܪܝ ܦܘܠܘܣ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܒܪܟ ܡܪܝ. ܟܕ ܐܬܐ ܠܗ ܝܫܘܥ ܠܬܚܘܡܐ ܕܩܣܪܝܐ ܕܦܝܠܝܦܘܣ، ܒܘܩܪܗ ܡܢ ܬܠܡܝ̈ܕܗ: ܡܘܕܝ ܟܐ ܐܡܪܝ ܐܢܫ̈ܐ ܒܘܬ ܕܝܝ، ܐܢܐ ܒܪܘܢܐ ܕܐܢܫܐ ܝܘܢ؟ ܐܢܝ ܓܘܘܒ ܠܗܘܢ: ܚܕܟܡܐ ܟܐ ܐܡܪܝ ܐܢܬ ܝܘܬ ܝܘܚܢܢ ܡܥܡܕܢܐ، ܚܕܟܡܐ ܟܐ ܐܡܪܝ ܐܠܝܐ ܝܘܬ، ܚܕܟܡܐ ܟܐ ܐܡܪܝ ܐܪܡܝܐ ܝܘܬ، ܝܢ ܚܕ ܡܢ ܢܒܝ̈ܐ ܐܚܪ̈ܢܐ. ܐܝܢܐ ܗܘ ܒܘܩܪܗ ܡܢܝܗܝ: ܘܐܚܬܘܢ ܡܢܝ ܒܚܫܒܐ ܝܬܘܢ ܕܐܢܐ ܝܘܢ؟ ܓܘܘܒ ܠܗ ܫܡܥܘܢ ܟܐܦܐ ܘܐܡܝܪܗ: ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܓܘܘܒ ܠܗ ܝܫܘܥ ܐܡܝܪܗ ܩܬܗ: ܛܘܒܐ ܝܠܗ ܠܘܟ ܫܡܥܘܢ ܒܪܘܢܐ ܕܝܘܢܐ، ܣܒܒ ܒܣܪܐ ܘܕܡܐ ܠܐ ܓܠܐ ܠܗ ܐܠܘܟ، ܐܠܐ ܒܒܝ ܕܒܫܡܝܐ. ܟܠ ܡܢܕܝ ܕܓܣܬ ܒܐܪܥܐ ܒܬ ܗܘܐ ܐܣܝܪܐ ܒܫܡܝܐ، ܟܠ ܡܢܕܝ ܕܫܪܐ ܕܒܪܐ ܒܬ ܗܘܐ ܫܪܝܐ ܒܫܡܝܐ. ܗܝܓܗ ܦܘܩܕ ܠܗ ܠܬܠܡܝ̈ܕܗ ܩܐ ܐܢܫ̈ܐ ܠܐ ܐܡܪܝ ܗܘܘ ܠܗ ܕܗܘ ܝܠܗ ܡܫܝܚܐ. ܘܫܘܒܚܐ ܠܐܠܗܐ ܐܡܝܢܐܝܬ. ܒܘܪܟܬܐ ܕܡܪܝܐ ܥܠܝܟܘܢ. تفضلوا. ܪܫܐܝܬ، ܫܠܡܐ ܥܠ ܒܒܐ ܕܒܒܘ̈ܬܐ ܘܐܒܐ ܕܐܒܗ̈ܬܐ ܕܝܢ، ܩܕܝܫܘܬܗ ܡܪܝ ܥܡܢܘܐܝܠ ܬܠܝܬܝܐ ܕܠܝ، ܦܛܪܝܪܟܐ ܕܝܢ ܕܡܕܢܚܐ ܕܥܕܬܐ ܕܐܬܘܪ̈ܝܐ ܟܠܕܝ̈ܐ ܩܬܘܠܝܩܝ̈ܐ. ܘܥܡ ܕܦܛܪܝܪܟܐ ܕܝܢ ܘܒܒܐ ܕܥܕܬܢ، ܐܝܬܠܢ ܐܘܦ ܡܥܕܪܢܐ ܦܛܪܝܪܟܝܐ ܡܪܝ ܫܠܝܡܘܢ ܘܪܕܘܢܝ، ܘܐܘܦ ܥܡܗ ܐܝܬܠܢ ܐܦܣܩܘܦܐ ܘܡܝܛܪܦܘܠܝܛܐ ܕܐܘܪܡܝ ܣܠܡܣ، ܩܕ ܝܠܗ ܐܬܝܐ ܡܢ ܐܘܪܡܝ. ܩܒܘܠ ܒܫܝܢܐ ܩܐ ܒܒܢ ܙܗܝܐ ܘܒܒܐ ܕܒܒܘ̈ܬܐ، ܘܐܘܦ ܐܦܣܩܘܦܐ ܕܝܢ، ܘܐܘܦ ܐܦܣܩܘܦ̈ܐ ܩܕ ܝܢܐ ܐܬܝܐ ܕܥܕܬܐ ܕܝܢ، ܒܣ ܠܐ ܝܢܐ ܣܘܪ̈ܝܐ. ܩܒܘܠܐ ܝܘܚ ܒܫܝܢܐ ܐܦܣܩܘܦܐ ܪܥܝܐ ܕܐܗܐ ܡܪܥܝܬܐ، ܡܘܢܣܝܘܪ ܓܘܙܝܦܝ ܦܣܘܛܘ، ܩܕ ܝܠܗ ܪܥܝܐ ܕܐܗܐ ܡܪܥܝܬܐ ܒܟܠܗ ܩܦܩܙ، ܐܪܡܢܣܬܢ، ܐܙܪܒܝܓܢ ܘܩܘܪܓܣܬܢ. ܘܐܘܦ ܗܕܟ ܩܒܘܠ ܒܫܝܢܐ ܩܐ ܐܝܙܓܕܐ ܫܠܝܚܝܐ ܕܟܘܪܣܝܐ ܫܠܝܚܝܐ ܕܘܬܝܩܢ، ܘܗܕܟ ܐܪ̈ܚܐ ܡܝܩܪ̈ܐ ܘܟܗܢ̈ܐ، ܟܠܗ ܐܚܘ̈ܬܝ ܟܗܢ̈ܐ ܩܕ ܝܢܐ ܐܬܝܐ، ܐܢܝ ܩܕ ܒܚܕܡܐ ܝܢܐ ܠܐܟܐ ܘܥܒܕܐ ܝܢܐ خدمة ܩܐ ܥܕܬܐ، ܟܠܘܟܘܢ ܝܬܘܢ ܒܫܝܢܐ ܐܬܝܐ. ܐܘܦ ܗܕܟܐ ܚܬܘ̈ܬܐ ܪܒܢܝܬ̈ܐ، ܘܚܬܐ ܠܝܙܐ ܦܪܝܫܐܝܬ ܕܝܠܗ ܠܐܟܐ ܒܓܘܢ، ܩܕ ܗܘܝܬܐ ܝܠܗ ܠܐܟܐ، ܘܟܠܘܟܘܢ ܐܚܬܘܢ، ܘܟܠܗ ܐܢܫ̈ܐ ܐܚܪ̈ܢܐ ܩܕ ܝܢܐ ܐܬܝܐ ܡܢ ܪܚܩܐ. ܦܪܝܫܐܝܬ ܒܥܝܢ ܡܕܟܪܢ ܐܒܗܝ، ܒܒܝ ܘܝܡܝ ܘܚܬܝ ܘܓܘܪܐ ܘܒܪܘܢ ܚܬܝ ܘܚܠܘܝ ܘܚܠܬܝ ܘܒܟܬ ܚܠܘܝ ܩܕ ܝܢܐ ܟܠ ܐܬܝܐ ܡܢ ܐܘܪܡܝ ܡܢ ܪܚܩܐ، ܐܝܢܐ ܡܘܬܝ ܐܝܩܪܐ ܩܐ ܕܐܗܐ ܝܘܡܐ ܩܕ ܐܬܝ ܠܐܟܐ ܘܐܗܐ ܣܝܡܝܕܐ ܕܥܕܬܐ ܩܕܡܝܬܐ، ܥܕܬܐ ܩܕܡܝܬܐ ܓܘ ܟܠܗ، ܥܕܬܐ ܩܕܡܝܬܐ ܕܩܬܘܠܝܩܝ̈ܐ ܡܕܢܚܝ̈ܐ ܓܘ ܟܠܗ ܩܦܩܙ ܘܓܘ ܟܠܗ Soviet Union ܩܕ ܥܒܕܝ ܠܗ، ܩܕ ܫܝܠܐ ܘܝܗܒܝ ܠܗ ܩܬܢ. ܐܗܐ ܝܠܗ ܒܝܬܢ، ܐܗܐ ܝܠܗ ܥܕܬܐ ܕܡܪܝ ܫܡܥܘܢ ܒܪ ܣܒܐ، ܩܕ ܦܝܫܠܗ ܣܗܕܐ ܘܦܝܫܠܗ ܩܛܝܠܐ ܒܙܠܘܡܝܐ ܩܕ ܝܗܘܐ ܒܕܗܘ ܥܕܢܐ، ܒܪܕܘܦܝܐ ܩܕ ܝܗܘܐ ܒܕܗܘ ܥܕܢܐ، ܥܕܢܐ ܕܡܠܟ̈ܐ ܕܦܪ̈ܣܝܐ. ܐܝܢܐ ܐܝܟ ܚܕ ܓܢܒܪܐ ܡܪܝ ܫܡܥܘܢ ܒܪ ܣܒܐ ܟܠܐ ܠܗ ܘܢܛܪܗ ܗܝܡܢܘܬܗ، ܘܐܦܢ ܦܝܫܠܗ ܩܛܝܠܐ ܗܘ ܘܟܗܢ̈ܐ ܕܥܡܗ ܘܥܡܐ ܕܩܕ ܝܗܘܐ ܥܡܗ، ܐܝܢܐ ܗܕܐ ܠܐ ܡܘܢܚܬ ܠܗ ܘܠܐ ܨܠܐ ܠܗ ܐܘܦ ܚܕ ܡܢܕܝ، ܠܐ ܕܒܚ ܠܗ ܡܢ ܗܝܡܢܘܬܐ ܕܓܢܗ، ܘܗܕܟܐ ܗܘܐ ܠܗ ܣܗܕܐ ܩܕܝܫܐ، ܩܕ ܐܚܢܢ ܐܗܐ ܥܘܡܪܐ ܒܫܡܐ ܕܝܗ ܠܐܟܐ ܓܘ ܓܘܪܓܣܬܢ ܒܢܝ ܠܢ ܘܐܗܐ ܒܝܬܐ ܦܬܚ ܠܢ ܩܕ ܥܒܕ خدمة ܝ служба ܩܐ ܟܠܘܟܘܢ، ܩܐ ܟܠ ܐܢܝ ܕܩܕ ܝܢܐ ܒܫܡܐ ܕܥܕܬܐ ܘܒܫܡܐ ܕܫܠܡܐ ܘܗܝܡܢܘܬܐ ܒܐܬܝܐ ܘܒܥܒܪܐ ܓܘ ܕܐܗܐ ܒܝܬܐ. ܦܪܝܫܐܝܬ ܒܛܥܢܢ ܡܢܬܐ ܡܢ ܟܠ ܫܡܫ̈ܐ، ܡܢ ܟܠ ܐܗܐ ܥܡܐ ܡܣܟܢܐ، ܩܕ ܐܢܐ ܐܝܡܢ ܐܬܐ ܠܝ ܠܐܟܐ ܫܢܬܐ ܕ1995، 1995، ܘܫܘܪܐ ܠܝ ܒܥܒܕܐ خدمة ܝ служба ܩܐ ܕܝܗܝ، ܪܒܐ ܡܢܗ ܠܐ ܝܗܘܐ ܚܙܝܐ ܟܘ ܥܕܢܐ ܩܫܐ ܕܓܢܗ، ܨܠܘܬܐ ܕܓܢܗ، ܒܠܫܢܐ ܕܓܢܗ، ܘܠܐ ܝܠܗ ܗܘܝܐ ܥܕܬܐ. ܝܢܐ ܚܝܫܐ ܥܠ ܥܕܬܐ ܕܐܪܬܘܕܘܟܣܐ ܐܚܘܢܘ̈ܬܢ، ܘܥܕܬ̈ܐ ܐܚܪ̈ܢܐ ܕܩܕ ܐܝܬ ܗܘܐ ܠܐܟܐ، ܥܕܬܐ ܕܠܬܝܢܝ̈ܐ ܕܡܪܝ ܦܛܪܘܣ ܘܦܘܠܘܣ، ܘܒܕܐܢܝ ܫܢ̈ܐ ܐܚܪ̈ܝܐ ܥܕܬܐ ܕܡܪܬܝ ܡܪܝܡ ܩܕ ܐܚܢܢ ܓܘܗ ܡܨܠܘܝܐ ܝܘܚ ܨܠܘܬܢ ܟܡܐ ܫܢ̈ܐ. ܒܝܠ ܕܐܢܝ ܐܝܬܢ ܒܢܘܢ̈ܐ ܘܒܢܬ̈ܐ ܩܕ ܝܢܐ ܚܕܝܡܐ ܩܐ ܕܐܗܐ ܥܕܬܐ ܥܡܐ ܥܡܝ، ܘܗܘܝܢܐ ܟܦܠܐ ܕܐܝܕܝ، ܘܗܘܝܢܐ ܕܪܥܢܐ ܕܝܡܢܐ ܘܕܪܥܢܐ ܕܣܡܠܐ، ܘܐܝܕܝ ܐܩܠܝ ܘܥܝܢܝ ܘܗܡܙܡܢܝ ܘܠܒܝ ܓܘ ܕܐܗܐ ܡܪܥܝܬܐ. ܘܗܘܝܢܐ ܚܨܐ ܘܣܢܝܕܘ ܝܢܐ ܐܗܐ ܥܕܬܐ. ܣܢܝܕܐ ܝܢܐ ܐܢܐ ܩܕ ܡܨܢ ܥܒܕܢ ܩܬܘܟܘܢ خدمة. ܡܨܢ ܡܢܘܟܘܢ ܝܗܒܢ ܫܩܠܢ. ܘܡܨܢ ܩܬܘܟܘܢ ܘܥܡܘܟܘܢ ܡܘܝܕܠܐ ܒܢܚ ܚܕ ܫܠܝܚܘܬܐ ܩܕ ܐܚܟܝ ܡܢܗ ܦܠܛ ܛܥܘܢܬܐ ܕܫܠܡܐ، ܛܥܘܢܬܐ ܕܚܘܒܐ، ܘܛܥܘܢܬܐ ܕܪ̈ܚܡܐ، ܘܛܥܘܢܬܐ ܕܚܘܣܝܐ ܘܦܚܠܬܐ ܕܚܕ ܕܗܘ ܐܚܪܢܐ. ܓܘ ܟܠ ܕܐܗܐ ܦܪܝܫܐܝܬ ܘܒܪܒܐ، ܒܪܒܐ، ܒܪܒܐ ܦܪܝܫܘܬܐ، ܒܥܝܢ ܡܕܟܪܢ ܚܕ ܡܢ ܓܘܢܩ̈ܐ، ܚܕ ܡܢ ܓܢܒܪ̈ܐ ܓܘܢܩ̈ܐ، ܩܕ ܝܠܗ ܟܠܝܐ ܥܡܝ ܗܪ ܡܢ ܙܥܘܪܘܬܗ، ܘܝܗܘܐ ܟܠܝܐ ܥܡܝ، ܩܕ ܒܝܕܥܝܬܘܢ ܐܪܒܥܐ ܚܡܫܐ ܝܘܡܢ̈ܐ ܡܢ ܩܕܡ ܐܕܝܐ ܥܒܝܕ ܠܗ accident ܘܡܝܬ ܠܗ، ܡܕܟܘܪܢ ܓܝܘܪܓܝܣ، ܫܡܫܐ ܓܝܘܪܓܝܣ. ܒܛܠܒܢ ܪ̈ܚܡܐ، ܒܛܠܒܢ ܪܘܚܐ ܕܝܗ ܐܕܝܐ ܩܕ ܝܠܗ ܥܡܢ ܓܘ ܕܐܗܐ ܥܘܡܪܐ، ܐܢܫ̈ܐ ܕܝܗ ܩܕ ܝܢܐ ܐܬܝܐ ܘܫܒܝܩܘ ܒܝܬܐ ܘܐܬܝܐ ܐܟܐ، ܒܥܝܢ ܒܥܝܢܐ ܕܝܗܝ ܘܒܢܬܝܬܐ ܕܝܗܝ ܐܘܦ ܗܘ ܫܡܥ ܩܕ ܐܝܬ ܠܗ ܚܕ ܣܗܡܐ ܓܘ ܕܐܗܐ ܥܕܬܐ، ܡܢ ܝܘܡܐ ܩܕܡܝܐ ܡܢ ܒܢܝܬܐ ܕܥܕܬܐ، ܗܘܝܐ ܝܠܗ ܥܡܝ ܗܠ ܝܘܡܐ ܐܚܪܝܐ ܩܕ ܣܘܦܝܐ ܠܗ ܓܢܗ ܘܣܘܦܝ ܠܗ ܦܓܪܗ ܘܪܘܚܗ ܫܒܝܩܐ ܠܗ ܒܝܠܢ، ܪܘܚܗ ܫܒܝܩܐ ܠܗ ܓܘܢ. ܘܐܗܐ ܝܠܗ ܩܬܝ ܚܕ ܣܗܕܐ ܚܝܐ ܕܗܝܡܢܘܬܐ، ܣܒܒ ܪܒܐ ܝܠܗ ܥܣܩܐ ܓܘ ܕܐܗܐ ܐܬܪܐ ܫܠܝܚܘܬܐ. ܗܕܟܐ ܒܛܥܢܢ ܡܢܬܐ ܡܢ ܟܠ ܕܐܢܝ ܐܢܫ̈ܐ ܕܩܕ ܝܢܐ ܕܒܝܚܐ ܙܘܙ̈ܐ، ܐܢܝ ܕܩܕ ܝܢܐ donate ܥܒܝܕܐ، ܐܢܝ ܕܩܕ ܝܢܐ ܡܢ ܐܬܪ̈ܘܬܐ ܢܘܟܪ̈ܝܐ، ܘܡܢ ܚܕܟܡܐ ܣܝܥܬ̈ܐ ܢܘܟܪ̈ܝܐ، ܡܢ organization ܢܘܟܪ̈ܝܐ ܩܕ ܝܢܐ ܕܒܝܚܐ ܙܘܙ̈ܐ ܥܠ project ܕܝܢ، ܩܕ ܐܗܐ ܡܢܕܝ ܐܚܢܢ ܬܡܡܚ ܠܗ ܘܥܒܕܚ ܠܗ. ܘܦܪܝܫܐܝܬ ܒܥܝܢ ܡܕܟܪܢ ܚܕܟܡܐ ܡܢܗ، ܒܥܝܢ ܡܕܟܪܢ ܡܢ ܩܕܡ ܟܠܗ ܩܕܝܫܘܬܗ ܡܪܝ ܥܡܢܘܐܝܠ، ܩܕ ܝܠܗ ܡܢ ܦܛܪܝܪܟܘܬܐ، ܐܦܢ ܩܕ ܝܗܘܐ ܓܘ ܐܣܟܘܬ̈ܐ، ܓܘ ܩܛܠܐ ܘܓܘ ܥܡܐ ܕܝܢ ܓܘ ܚܫ̈ܐ ܘܥܘܩܢ̈ܐ ܓܘ ܥܝܪܩ، ܒܝܕܥܝܬܘܢ ܝܠܗ ܦܠܫܐ، ܐܝܢܐ ܠܐ ܝܠܗ ܐܡܝܪܐ ܛܠܝ. ܐܝܡܢ ܡܘܚܒܪܢ، ܐܝܡܢ ܛܠܝܒܢ ܡܢܗ، ܐܡܝܪܢ سيدنا، ܟܐ ܒܥܚ ܐܗܐ ܡܢܕܝ، سيدنا، ܐܗܐ ܡܢܕܝ ܝܘܚ ܣܢܝܩܐ، سيدنا، ܩܕ ܦܪܩ ܥܕܬܐ، ܩܕ ܦܬܚܐ ܥܕܬܐ، ܐܗܐ ܡܢܕܝ ܣܢܝܩܐ، ܐܡܝܪܐ ܠܗ ܗܐ ܒܪܘܢܝ، ܟܡܐ ܕܐܝܬ ܠܝ ܒܝܗܒܢ، ܟܠ ܡܢܕܝ ܕܐܝܬ ܠܝ ܐܕܝܘܟܘܢ ܝܠܗ. ܘܐܗܐ ܡܢܕܝ ܠܐ ܒܥܝܢ ܟܠ ܥܕܢܐ ܬܚܪܢܗ، ܒܥܝܢ ܟܠ ܥܕܢܐ ܩܕ ܝܕܥܝܬܘܢ ܠܗ، ܩܕ ܥܕܬܐ ܕܝܢ ܐܦܢ ܩܕ ܝܠܗ ܣܢܝܩܬܐ، ܟܡܐ ܩܕ ܛܠܘܟܘܢ ܐܡܝܪܢ ܩܕ ܓܘ ܚܪܒܐ، ܓܘ ܦܠܫܐ، ܓܘ ܩܛܠܐ، ܐܝܢܐ ܠܐ ܝܠܗ ܫܒܝܩܐ ܒܢܘܫܝ. ܘܗܕܟܐ ܡܪܥܝܬܐ ܕܡܝܫܝܓܢ ܕܝܢ ܕܡܪܝ ܬܐܘܡܐ، ܘܡܪܥܝܬܐ ܕܝܢ ܟܠܗ ܒܐܡܪܝܟܐ، ܦܪܝܫܐܝܬ ܡܪܝ ܐܒܪܗܡ، ܢܡܘ ܐܒܪܗܡ، ܩܕ ܝܠܗ ܐܦܣܩܘܦܝ، ܘܝܠܗ ܐܦܣܩܘܦܐ ܕܡܪܥܝܬܐ ܕܡܪܝ ܬܐܘܡܐ ܒܡܝܫܝܓܢ، ܥܡ ܟܗܢ̈ܐ ܕܝܗ، ܥܡ ܟܗܢ̈ܐ ܙܗܝ̈ܐ ܕܝܗ، ܥܡ ܟܗܢ̈ܐ ܩܕܝܫ̈ܐ ܕܝܗ، ܩܕ ܝܠܗ ܬܪܥܢܐ ܕܥܕܬܐ ܦܬܝܚܐ، ܘܬܪܥܢܐ ܕܪ̈ܚܡܐ ܕܝܗ ܦܬܝܚܐ ܝܠܗ ܩܕ ܐܗܐ ܒܢܝܢܐ ܟܡܠ ܘܐܗܐ ܒܢܝܢܐ ܒܢܐ. ܠܐ ܐܚܟܝ ܒܢܝܢܐ، ܐܝܢܐ ܡܢ ܝܘܡܐ ܩܕܡܝܐ ܗܠ ܐܕܝܘܡ ܝܠܗ ܒܪ ܚܨܝ، ܗܘ ܘܟܗܢ̈ܐ ܕܝܗ ܘܦܪܝܫܐܝܬ ܓܘ ܟܗܢ̈ܐ ܕܝܗ ܐܚܘܢܝ ܡܝܩܪܐ ܩܫܝܫܐ ܡܢܘܐܝܠ ܒܘܓܝ، ܩܕ ܝܠܗ ܐܘܦ ܐܬܝܐ ܘܝܠܗ ܐܟܐ ܟܠܝܐ ܠܓܒܝ، ܝܠܗ ܗܘܝܐ ܚܕ ܣܬܘܢܐ ܕܗܝܡܢܘܬܐ، ܚܕ ܣܬܘܢܐ ܕܣܢܕܬܐ ܪܘܚܢܝܬܐ، ܚܕ ܣܬܘܢܐ ܕܣܘܠܝܐ ܘܝܗܒܠܬܐ ܕܠܒܐ، ܘܚܕ ܣܬܘܢܐ ܩܕ ܝܠܗ ܕܒܝܩܐ ܐܝܕܝ ܓܘ ܥܣܩܘܬ̈ܐ، ܩܕ ܡܨ ܐܗܐ ܡܢܕܝ ܗܘܐ ܟܡܝܠܐ ܘܗܘܐ ܦܪܝܩܐ. ܐܢܐ ܒܛܥܢܐ ܡܢܬܐ ܡܢ ܦܪܝܫܐܝܬ ܡܢ ܒܬܪ ܕܐܢܝ ܟܠܗ، ܒܛܥܢܐ ܡܢܬܐ ܡܢ ܪܢܘܒܒܝܣ، ܩܕ ܝܠܗ ܡܝܩܪܐ ܕܟܬܘܪ ܐܣܝܐ ܒܣܬܢ، ܐܟܐ ܠܓܒܢ ܘܝܠܗ ܚܕ organization ܩܕ ܐܘܦ ܪܒܐ ܪܒܐ ܕܒܝܚܬܐ ܝܠܗ ܩܐ ܕܐܗܐ ܥܕܬܐ ܘܗܘܝܐ ܝܠܗ ܥܡܢ ܘܦܪܝܫܐܝܬ ܟܠ ܚܕ ܡܢܕܝ ܥܒܝܕܐ ܝܠܗ ܩܕ ܐܗܐ ܡܢܕܝ ܐܬܐ ܥܠ ܐܝܬܘܬܐ. ܘܥܡ ܕܝܗ ܟܠܗ ܐܢܝ organization ܐܚܪ̈ܢܐ ܩܕ ܠܐ ܒܥܝܢ ܕܐܗܐ ܐܡܪܢ ܫܡܢ̈ܐ ܕܝܗ ܣܒܒ ܐܢܫ̈ܐ ܕܝܗ ܠܐ ܝܢܐ ܠܐܟܐ، ܐܝܢܐ ܒܬ ܡܕܟܪܚ ܠܗܘܢ ܓܘ ܚܕ ܙܘܩܠܐ ܘܒܟܬܒܚ ܠܗܘܢ ܚܕ ܟܬܒܐ ܕܐܝܩܪܐ ܘܚܘܒܐ ܘܪ̈ܚܡܐ ܘܒܬ ܐܡܪܚ ܩܐ ܕܝܗ ܩܕ ܟܡܐ ܝܘܚ ܛܥܢܢ̈ܐ ܕܡܢܬܐ ܡܢܗ. ܒܥܝܢ ܬܚܪܢ ܡܘܢܣܝܘܪ ܓܘܙܝܦܐ ܦܣܘܬܘ، ܩܕ ܠܐ ܐܚܟܝ ܓܘ ܐܣܟܘܬ̈ܐ ܕܩܕ ܐܝܬܢ، ܓܘ ܟܬܘܢܝܬ̈ܐ ܕܩܕ ܐܝܬܢ ܗܘܝܐ ܝܠܗ ܥܡܢ، ܐܠܐ ܓܘ ܡܢܕܝܢ̈ܐ ܩܕ ܒܠܟܐ ܠܐ ܝܗܘܐ ܘܓܒܘܬܐ ܥܒܕ ܗܘܐ ܠܗܘܢ. ܠܐ ܝܗܘܐ ܥܠܝܗܝ ܡܫܬܐܠܢܐ ܩܕ ܥܒܕ ܗܘܐ ܠܗܘܢ. ܥܒܪܗ ܓܘ ܚܩܠܐ ܥܡܢ ܡܘܝܕܠܐ ܘܡܨܐ ܠܢ ܐܗܐ ܡܢܕܝ ܦܪܣܚ ܠܗ ܘܐܗܐ ܡܢܕܝ ܒܢܚ ܠܗ ܘܐܗܐ ܡܢܕܝ ܡܝܬܚ ܠܗ ܥܠ ܐܝܬܘܬܐ. ܗܠ ܐܕܝܘܡ ܝܘܡܐ ܒܚܙܝܐ ܝܬܘܢ، к сожалению، ܓܘ ܒܪܝܐ ܓܘ ܟܘܟܐ ܐܝܬܢ ܚܕܟܡܐ ܐܢܫ̈ܐ ܩܕ ܝܢܐ protest ܒܥܒܕܐ، ܝܢܐ ܐܚܘܢܘ̈ܬܢ، ܝܢܐ ܚܬܘ̈ܬܢ، ܐܗܐ ܡܢܕܝ ܠܐ ܡܢܫܝܬܘܢ ܠܗ. ܐܢ ܐܚܢܢ ܩܝܡܚ ܒܠܒܐ ܠܐ ܒܣܝܡܐ ܘܒܬܚܡܢܬܐ ܠܐ ܒܣܝܡܬܐ، ܦܝܫܚ، ܪܒܐ ܐܢܫ̈ܐ ܩܕ ܡܢ ܡܫܝܚܐ ܘܡܢ ܪܘܚܢܝܘܬܐ ܪܚܩܘܢܐ ܝܢܐ. ܐܢܝ ܦܪ̈ܨܘܦܐ ܩܕ ܝܢܐ ܗܕܟܐ ܥܡܢ، ܐܚܢܢ ܓܪܓ ܡܙܒܛܚ ܘܡܚܙܝܚ ܩܬܝܗܝ ܩܕ ܐܗܐ ܒܝܬܐ ܝܠܗ ܒܝܬܐ ܕܫܠܡܐ. ܐܗܐ ܒܝܬܐ ܒܒܪܝܐ ܝܠܗ ܫܠܡܐ. ܥܒܕܐ ܝܠܗ ܓܫܪܐ ܕܚܘܝܕܐ. ܥܒܕܐ ܝܠܗ ܩܪܒܢܬܐ ܚܕ ܠܕܗܘ ܐܚܪܢܐ. ܥܒܕܢ ܠܗ ܩܕ ܐܚܢܢ ܗܘܚ ܡܪܚܡܢ̈ܐ ܘܦܚܠܢ̈ܐ. ܥܒܕܢ ܠܗ ܩܕ ܐܚܢܢ ܗܘܚ ܡܢ ܡܓܕ ܚܝܚ ܠܗ ܐܘܢܓܠܝܘܢ ܩܕܝܫܐ. ܐܘܢܓܠܝܘܢ ܩܕܝܫܐ ܘܠܐ principles ܕܓܢܢ. ܩܐ ܒܘܬ ܕܐܗܐ ܓܘ ܕܐܗܐ ܡܢܕܝ ܡܘܢܣܝܘܪ ܓܘܙܝܦܝ ܪܒܐ ܒܥܝܐ ܝܠܗ ܥܡܝ ܘܟܠ ܥܕܢܐ ܣܢܝܕܝ، ܘܐܝܡܢ ܕܐܢܐ ܠܐ ܝܘܢ ܗܘܝܐ ܠܐܟܐ ܒܝܢܐ ܐܘܟܢܐ، ܠܐ ܝܠܗ ܟܠܝܐ ܡܢ ܡܚܒܪܬܐ ܘܡܢ ܬܢܝܬܐ ܘܡܢ ܐܬܝܬܐ ܘܡܢ ܒܬ ܕܟܠ ܚܕ ܡܢܕܝ ܩܕ ܐܘܟܢܐ ܕܝܢ ܫܠܝ ܘܒܪܐ ܫܠܡܐ ܩܐ ܕܝܢ. ܩܐ ܒܘܬ ܕܐܗܐ ܒܛܥܢܐ ܪܒܐ ܡܢܬܐ ܘܡܟܘܦܢ ܪܫܐ ܩܡܗ ܘܩܡ ܟܠܗ ܐܢܝ ܕܩܕ ܝܢܐ ܫܡܗ ܗܘܝܪ. ܒܬ ܐܬܝ ܗܘܘ ܪܒܐ ܐܢܫ̈ܐ ܡܢ ܐܡܪܝܟܐ ܘܚܕܟܡܐ ܡܢ ܦܪܢܣܐ ܘܡܢ ܐܬܪ̈ܘܬܐ ܐܚܪ̈ܢܐ ܩܐ ܣܝܡܝܕܐ ܕܥܕܬܐ. ܐܝܢܐ ܐܗܐ ܝܪܚܐ ܝܠܗ ܚܕ ܝܪܚܐ ܥܣܩܐ، ܣܒܒ ܡܕܪ̈ܣܢܐ ܝܢܐ ܘܫܘܠܢ̈ܐ ܝܢܐ، ܦܘܠܚܢ̈ܐ ܝܢܐ، ܘܪܒܐ ܙܘܙܢܐܝܬ ܐܬܪ̈ܘܬܐ ܦܝܫܠܗ ܚܕܟܡܐ ܒܘܫ ܡܣܟܢ̈ܐ، ܘܐܢܫ̈ܐ ܠܝܬ ܗܘܐ ܠܗ ܚܕܟܡܐ ܙܘܙ̈ܐ ܘܚܕܟܡܐ ܓܗܘܐ ܩܕ ܥܒܕܝ ܗܘܘ ܩܕ ܐܬܝܬܐ ܥܠ ܥܕܬܐ، ܐܝܢܐ ܕܒܚܝܬܐ ܕܝܗ، ܚܘܒܐ ܕܝܗ ܘܗܝܪܝܬܐ ܕܝܗ ܡܛܝ ܝܢܐ ܐܠܝ ܒܕܐܢܝ ܐܢܫ̈ܐ ܩܕ ܡܢ ܓܒܝ ܐܬܝ ܝܢܐ ܘܐܗܐ ܚܕܘܬܐ ܡܘܝܘܢܐ ܩܐ ܕܝܢ. ܒܠܟܐ ܕܐܚܢܘܟܘܢ ܝܠܗ ܓܗܐ ܩܕܡܝܬܐ ܩܕ ܒܚܙܝܐ ܝܬܘܢ ܐܦܣܩܘܦܐ ܡܚܕܕܐ ܥܡ ܒܒܢ ܦܛܪܝܪܟܐ ܡܚܕܕܐ، ܘܚܕ ܗܕܟܐ ܩܫܐ ܓܘ ܥܕܬܐ ܕܓܢܗ، ܓܘ ܥܘܡܪܐ ܕܓܢܗ، ܓܘ ܥܘܡܪܐ ܕܓܢܗ. ܐܗܐ ܝܗܘܐ ܚܕ ܡܢܕܝ ܩܕ ܐܢܐ ܩܐ ܕܝܘܟܘܢ ܝܘܢ ܗܘܐ ܒܫܕܪܝ. ܐܡܝܪܐ ܝܘܢ ܩܕ ܐܗܐ ܥܕܬܐ، ܐܢ ܗܘܝܬܘܢ ܚܘܕܪ̈ܢܝ، ܐܢ ܡܚܙܚ ܩܕ ܗܝܡܢܘܬܐ ܕܝܢ ܒܥܝܚ ܦܪܣܚ ܠܗ ܘܐܗܐ ܚܘܒܐ ܕܚܘܝܕܐ ܒܝܢܢ ܗܘܐ، ܓܢܝ ܕܪܝܘ ܒܢܘܪܐ ܘܒܡܝܐ ܒܬ ܥܒܕܢ ܗܘ ܫܘܠܐ. ܟܠ ܡܢܕܝ ܒܬ ܥܒܕܢ ܩܕ ܐܗܐ ܡܢܕܝ ܦܪܩ. ܘܗܕܟܐ ܗܘܐ ܠܗ. ܗܕܟܐ ܗܘܐ ܠܗ. ܠܐ ܝܘܢ ܢܝܚܐ ܚܕ دقيقة. ܗܡ ܐܕܝܐ ܠܐ ܝܘܢ ܢܝܚܐ. ܒܢܐ ܠܢ ܒܢܝܢܐ، ܒܢܐ ܠܢ ܟܐܦ̈ܐ، ܡܘܬܒ ܠܢ ܥܠ ܐܘܕܠܐ ܘܫܪܝܬܐ ܘܟܠ ܡܢܕܝ. ܐܕܝܐ، ܒܒܘܪܟܬܐ ܕܒܒܘ̈ܬܢ ܘܒܒܘܪܟܬܐ ܕܡܪܝܐ ܐܠܗܐ، ܓܪܓ ܐܗܐ ܥܕܬܐ ܦܠܚܐ. ܓܪܓ ܐܗܐ ܥܕܬܐ ܗܘܝ ܠܗ ܪܘܚܐ، ܗܘܝ ܠܗ ܗܕܡ̈ܐ، ܗܘܝ ܠܗ ܒܢܘܢ̈ܐ ܘܒܢܬ̈ܐ ܩܕ ܩܝܡܝ ܘܡܩܝܡܝ ܗܡܢܢ̈ܐ ܡܢ ܓܒܝܗܝ، ܐܝܟ ܕܡܘܩܡ ܠܗ ܗܡܢܢ̈ܐ ܡܫܡܫܢ̈ܐ ܕܡܕܢܚܐ. ܡܫܡܫܢ̈ܐ ܕܡܕܢܚܐ. ܠܐ ܒܥܝܢ ܪܒܐ ܡܪܝܚܢ ܣܒܒ ܐܝܬܢ ܗܡܙܡܢ̈ܐ ܐܚܪ̈ܢܐ ܡܢ ܫܘܚܕܝ، ܐܝܬܢ ܡܪܝ ܝܘܣܦ ܒܬ ܗܡܙܡ ܘܦܛܪܝܪܟܐ ܕܝܢ ܒܬ ܗܡܙܡ. ܠܐ ܒܥܝܢ ܡܪܝܚܢ، ܐܝܢܐ ܒܥܝܢ ܡܢ ܟܠܘܟܘܢ، ܡܢ ܟܠ ܠܒܝ، ܩܒܠ ܠܘܟܘܢ ܒܫܝܢܐ ܚܕܐ ܓܗܐ ܐܚܪܬܐ. ܐܢܐ ܝܘܢ ܚܕ ܟܗܢܐ ܦܫܝܛܐ، ܪܒܐ ܦܫܝܛܐ، ܠܐ ܒܥܝܢ ܟܘ ܡܢܕܝ ܡܢ ܐܠܗܐ، ܐܚܟܝ ܒܥܝܢ ܩܕ ܡܟܡܠܢ ܟܗܢܘܬܝ. ܐܢ ܐܗܐ ܡܢܕܝ ܥܒܕܢ ܝܘܢ ܒܘܫ ܓܘܪܐ ܡܢ ܟܠ ܩܕܝܫ̈ܐ. ܐܢ ܐܚܟܝ ܟܗܢܘܬܝ ܡܟܡܠܢ. ܐܝܢܐ ܐܢ ܐܚܢܘܟܘܢ ܠܐ ܗܝܪܝܬܘܢ، ܐܚܢܘܟܘܢ ܠܐ ܐܬܝܬܘܢ، ܐܚܢܘܟܘܢ ܠܐ ܗܘܝܬܘܢ ܚܠܘܨܐ ܚܨܐ ܩܐ ܟܗܢܐ ܕܥܕܬܐ، ܟܗܢܐ ܕܥܕܬܐ ܗܡ ܐܢ ܗܘܐ ܦܛܪܝܪܟܐ ܠܐ ܡܨܐ ܥܒܕ ܠܘܟܘܢ. ܗܡ ܐܢ ܗܘܐ ܡܪܢ ܝܫܘܥ ܡܫܝܚܐ، ܐܢ ܐܢܫ̈ܐ ܠܐ ܐܙܠܝ ܗܘܘ، ܠܐ ܛܠܒܝ ܗܘܘ، ܘܠܐ ܗܘܝ ܗܘܘ ܕܦܢܐ، ܘܠܐ ܗܘܝ ܗܘܘ ܩܘܪܒܐ، ܠܐ ܗܘܝ ܗܘܘ ܫܠܝܚܐ ܕܝܗ، ܠܐ ܡܨܝ ܗܘܐ ܥܒܕ ܗܘܐ ܡܢܕܝ ܥܠ ܦܬܐ ܕܐܪܥܐ. ܩܐ ܒܘܬ ܕܐܗܐ ܒܛܠܒܐ ܡܢܘܟܘܢ ܩܕ ܣܢܕܝܬܘܢ ܠܥܕܬܘܟܘܢ، ܣܢܕܝܬܘܢ ܠܡܠܬܘܟܘܢ. ܝܬܘܢ ܟܠܘܟܘܢ ܐܚܘܢܘ̈ܬܐ ܚܬܘ̈ܬܐ، ܘܐܘܦ ܟܠܗ ܐܢܝ ܩܕ ܝܢܐ ܡܢ ܥܕܬܐ ܕܦܪܘܣܠܒ، ܝܢܐ ܐܚܘܢܘ̈ܬܐ، ܚܬܘ̈ܬܐ، ܝܢܐ ܒܗܪܐ ܕܥܝܢܢ، ܘܐܚܢܢ ܓܘ ܕܐܗܐ ܐܬܪܐ ܡܢܝܗܝ ܡܢ ܫܒܘܩ ܚܘܒܐ ܘܐܝܩܪܐ ܠܐ ܝܘܚ ܚܣܝ ܡܢܕܝ، ܘܒܥܝܚ ܗܘܚ ܥܡܝܗܝ ܐܚܘܢܘ̈ܬܐ، ܘܦܫܛܚ ܐܝܕܐ ܕܪ̈ܚܡܐ ܘܐܝܕܐ ܕܚܒܪܘܝܘܬܐ، ܦܠܚܚ ܥܡ ܚܕܕܐ ܩܐ ܫܘܒܚܐ ܕܡܪܝܐ. ܡܢܫܚ ܠܗܘܢ ܡܢܕܝܢ̈ܐ ܩܕ ܝܢܐ ܦܪܫܐ، ܘܒܢܚ ܗܝܡܢܘܬܐ ܥܠ ܡܢܕܝ ܕܝܠܗ ܚܝܘܬܐ. ܒܛܠܒܢ ܐܕܝܐ ܡܢ ܡܪܝ ܝܘܣܦ ܦܣܘܬܘ، ܓܘܙܦܐ ܦܣܘܬܘ، ܩܕ ܐܘܦ ܗܘ ܒܥܐ ܩܒܠ ܒܫܝܢܐ ܩܐ سيدنا ܦܛܪܝܪܟ، ܩܐ ܒܒܐ. ܘܒܚܪܬܐ ܐܝܬܢ ܗܘ ܫܚܕܐ ܚܠܝܐ، ܗܘ ܫܚܕܐ، ܗܝ ܒܘܪܟܬܐ ܩܕܝܫܬܐ، ܩܕ ܒܒܐ ܕܒܒܘ̈ܬܢ ܝܗܒܠ ܩܬܢ ܡܢ ܐܬܪܐ ܕܐܘܩܢ̈ܐ، ܐܬܪܐ ܕܒܒܘ̈ܬܢ، ܩܕ ܐܚܢܢ ܡܨܠܘܝܐ، ܟܡܐ ܓܗ̈ܐ ܡܨܘܠܝܐ ܘܨܝܡܚ ܣܝܕܢܐ، ܨܝܡܚ ܩܕ ܓܘ ܐܬܪܐ ܕܝܢ ܥܝܪܩ ܘܓܘ ܐܬܪܐ ܕܒܒܘ̈ܬܢ ܒܪܐ ܫܠܡܐ، ܩܛܠܐ ܠܐ ܗܘܝ، ܚܫܐ ܠܐ ܗܘܝ، ܘܐܚܢܢ ܥܡܘܟܘܢ ܡܘܝܕܠܐ ܝܘܚ، ܒܛܠܒܚ ܒܘܪܟܬܐ ܕܝܘܟܘܢ ܩܕ ܐܚܢܘܟܘܢ ܕܗܘܝܬܘܢ ܥܡܢ، ܩܕ ܐܗܐ ܡܢܕܝ ܐܙܠ ܠܩܕܡܐ ܒܒܘܪܟܬܐ ܘܚܘܝܕܐ. ܘܒܪܘܟܘܢ ܒܫܡܝ ܐܝܟ ܩܫܐ ܕܐܗܐ ܡܪܥܝܬܐ، ܩܫܐ ܒܢܝܡܝܢ ܒܝܬ ܝܕܓܪ، ܐܝܟ ܩܫܐ ܕܐܗܐ ܡܪܥܝܬܐ، ܐܗܐ ܥܘܡܪܐ ܩܐ ܟܠ ܐܢܫ̈ܐ ܩܕ ܝܢܐ ܓܘ ܟܠ ܩܦܩܙ، ܐܪܡܢܝܐ، ܐܙܪܒܝܓܢ ܘܓܘܪܓܣܛܢ، ܩܕ ܝܠܗ ܟܠܗ ܐܗܐ ܬܚܘܬ ܫܘܠܛܢܐ ܕܐܗܐ ܡܪܥܝܬܐ. ܒܪܘܟܘܢ ܐܗܐ ܥܕܬܐ ܩܐ ܕܝܘܟܘܢ، ܗܘܝ ܒܪܝܟܐ ܒܝܬܘܟܘܢ، ܗܘܝܬܘܢ ܚܕܝܐ ܘܦܨܝܚܐ، ܡܩܝܡܝ ܝܠ̈ܐ ܩܕܝܫ̈ܐ، ܟܗܢ̈ܐ، ܪ̈ܒܢܝܬܐ ܓܘ ܕܐܗܐ ܥܕܬܐ ܩܬܘܟܘܢ. ܐܠܗܐ ܗܘܝܬܘܢ ܪܒܐ ܒܣܝܡܐ. Con poche parole vorrei esprimere prima di tutto il saluto mio, di tutta la comunità siro-caldea. ܘܢܕܪܣ ܡეუფება თქვენ ორიოდე სიტყვით მინდა საკუთარი და ჩვენი საკრებულოს სახელით მოგესალმოთ. Benvenuto. კეთილი იყოს თქვენი მობრძანება. E questa sua presenza è certamente un abbraccio che questa chiesa riceve oggi. თქვენი ჩვენს შორის ყოფნა, ეს ერთი ძმური ამბორია, რომელსაც ჩვენი ეკლესია იღებს დღეს. E un altro abbraccio questa comunità lo riceve dalla presenza delle altre chiese che sono presenti, la chiesa latina, la chiesa armena, un secondo abbraccio. და კიდევ ერთი ძმური ამბორის ნიშანია ჩვენ შორის ლათინური წესის და სომხური წესის ეკლესიების ყოფნა. E un altro abbraccio lo riceve dalla presenza delle altre chiese sorelle, che lei anche, i vescovi presenti rappresentano e che si sentono unite qui oggi in questa comunità. და ჩვენ შორის მყოფი მოძმე ეკლესიების ეპისკოპოსების ყოფნაც არის ამ ძმური ამბორის ნიშანი ჩვენი დღევანდელი დღესასწაული. È un giorno di festa oggi perché si è arrivati al termine di un cammino e questa casa, questo centro e questa chiesa lo segnano. საზეიმო დღე გვიდგას დღეს, ვინაიდან ერთ შრომით სავსე გზა გასრულდა და დღეს აღვნიშნავთ ამ სახლის, ამ ცენტრის, ამ ეკლესიის დასრულებით მხაროთ. Ma vorrei che lei gioisse per la chiesa fatta di pietre vive che sono queste persone che con la loro fede vogliono seguire Gesù Cristo. Questa è la chiesa. მაგრამ მე მსურს, რომ თქვენი მთავარი სიხარული დღეს იყოს ამ ცოცხალი ეკლესიის, ცოცხალი ქვებით, მორწმუნე ერით გაიხაროთ, რომელიც შეკრებილა დღეს აქ. E allora se oggi vogliamo dire grazie tutti insieme a Dio perché ha accompagnato questa costruzione e questa comunità, vogliamo anche chiedergli aiuto. დღეს ერთის მხრივ სურს მადლობა შევწიროთ ღმერთს იმ შეწევნისათვის, იმ დახმარებისათვის, რომელიც ამ წლების მანძილზე აღმოგვიჩინა და ამავე დროს შევთხოვოთ კვლავაც შემწეობა და დახმარება, მფარველობა. Non tutti i passi fatti finora sono stati facili, non tutti i passi che saranno davanti a noi saranno facili. არც წარსულში გადადგმული ნაბიჯი იყო იოლი და არც სამომავლო ნაბიჯები იქნება იოლი. La sua presenza però oggi a fianco a questa comunità, a questa chiesa, è un segno che la nostra Chiesa cattolica è debole, ma è anche forte. მაგრამ თქვენი ჩვენ შორის ყოფნა დღეს აქ არის იმის ნიშანი, რომ მიუხედავად იმისა, რომ ამ გარემოებაში კათოლიკო ეკლესია საქართველოში არის სუსტი, მაგრამ ამავე დროს არის ძლიერი. Ecco, ci dia la sua parola, ci dia la sua benedizione e ci porti nel cuore. გითხარით თქვენი სიტყვა, მეუფებავ, დაგლოცეთ და ܓܘܠܝܬ ܓܘܬܪܬ. ܐܒܗ̈ܬܐ ܡܝܩܪ̈ܐ، ܐܝܬ ܫܠܝܚܝܐ ܡܛܪܢ ܝܘܣܦ، ܡܛܪܢ ܘܪܕܘܢܝ، ܡܛܪܢ ܡܝܪܐ، ܟܗܢ̈ܐ ܥܙܝܙ̈ܐ، ܫܡܫ̈ܐ ܡܝܩܪ̈ܐ، ܥܡܐ ܒܪܝܟܐ. ܠܐ ܓܒܢ ܕܡܝܪܟܢ ܒܘܫ ܟܒܝܪ، ܟܠ ܡܢܕܝ ܟܡܐ ܐܡܝܪܗ ܒܒܢ ܡܝܩܪܐ ܒܝܢܝ. ܫܟܝܪ ܟܠܝܗܝ ܐܢܝ ܕܡܘܩܪܒ ܠܗܘܢ ܛܒܬܐ ܬܐ ܐܕܝ ܒܝܬܐ ܕܐܠܗܐ، ܘܟܠܝܗܝ ܐܢܝ ܕܡܫܘܪܟ ܠܗܘܢ ܒܒܢܝܐ. نعم، ܐܠܗܐ ܠܐ ܝܠܗ ܣܢܝܩܐ ܠܒܢܝܐ ܕܥܕܬܐ ܛܠܗ، ܠܒܢܝܐ ܕܒܝܬܐ ܛܠܗ، ܟܠܢ ܒܬ̈ܐ ܕܝܗ ܠܙܡ. ܒܣ ܟܒܥܐ ܚܕ ܒܝܬܐ ܕܓܡܥܚ ܒܓܘܗ ܟܠܢ، ܘܕܡܫܒܚܚ ܠܗ ܒܨܠܘܬܐ ܘܒܐܝܩܪܐ ܘܒܚܘܒܐ. ܐܕܝ ܒܝܬܐ ܟܡ ܒܢܘܬܘܢ ܠܗ ܐܚܬܘܢ ܝܠ̈ܝ ܥܙܝܙ̈ܐ، ܒܡܨܥܝܘܬܐ ܕܟܒܝܪ̈ܐ ܕܘܠܗܘܢ ܘܣܘܥܕ ܠܗܘܢ ܬܕ ܩܐܡ ܐܕܝ ܒܝܬܐ، ܘܒܦܪܝܫܘܬܐ ܐܒܪܫܝܐ ܕܕܝܬܪܘܝܬ ܟܠܕܝܐ ܕܡܪܝ ܬܐܘܡܐ، ܘܕܐܡܪܝܟܐ ܕܡܪܝ ܦܛܪܘܣ، ܘܕܦܛܪܝܪܟܘܬܐ. لكن ܒܘܫ ܟܒܝܪ ܡܢ ܟܠܢ ܥܒܕ ܠܗ ܘܠܗ ܒܥܒܕܐ ܥܙܝܙܐ ܕܝܘܚ ܡܝܪܝ ܠܐ ܓܒܢ ܡܝܪܟܢ ܘܕܫܟܪܢ ܚܕ ܒܚܕ ܠܛܒܬܐ ܕܥܒܕ ܠܘܟܘܢ ܒܒܢܝܐ ܕܒܝܬܐ ܬܐ ܡܪܝܐ ܐܠ ܕܐܪܥܐ. ܐܠܗܐ ܦܪܥ ܠܘܟܘܢ ܚܕ ܒ30 ܘܒ60 ܘܒ100. ܘܠܙܡ ܕܥܝܢܘܟ ܚܢ ܚܢ ܒܓܘ ܕܨܠܘܬܐ ܒܦܪܝܫܘܬܐ. ܫܟܪܢ ܒܦܪܝܫܘܬܐ ܗܡ ܒܘܫ ܟܒܝܪ ܡܢ ܟܠ ܡܛܪܢ ܦܪܙܘܬܐ، ܡܛܪܢ ܝܘܣܦ، ܕܝܠܗ ܝܬܝܒܐ ܒܝܢܬܢ. ܒܣ ܓܕ ܫܠܝܚܝܐ ܡܢܕܝ ܕܝ ܒܕ ܥܒܕ، ܒܕ ܥܒܕ، ولو ܟܐܡܪ ܐܚܢܝ ܠܝܬܢ، لكن ܟܐ ܒܕ ܥܒܕ، ܐܝ ܒܕ ܥܒܕ. ܫܟܪܢܘܟܘܢ ܟܠܘܟܘܢ، ܛܠܒܢ ܬܐ ܝܣܓܕ ܫܠܝܚܝܐ ܘܬܐ ܡܪܝ ܝܘܣܦ، ܬܐ ܐܒܘܢܐ ܒܝܢܝ، ܘܬܐ ܡܛܪܢܐ ܡܝܩܪܐ ܕܝܠܗ حاضر، ܒܘܪܟܬܐ ܕܡܪܝܐ ܕܫܒܚܝ ܐܠܝܗܝ ܘܐܠܘܟܘܢ ܝܠ̈ܝ ܥܙܝܙ̈ܐ، ܐܠ ܕܒܬ̈ܐ ܕܝܘܟܘܢ، ܐܠ ܕܝܠ̈ܐ ܕܝܘܟܘܢ، ܘܫܒܘܩܘܢ ܬܕ ܪܚܫܝ ܝܠ̈ܐ ܕܝܘܟܘܢ ܒܫܘܦܦܐ ܕܝܘܟܘܢ. ܠܐ ܟܕܢܘܬܘܢ ܒܦܗܡܐ ܡܚܟܝܬܝ ܒܓܘ ܣܘܪܬ ܐܘ ܠܐ. ܟܐܡܪܝ ܐܢܐ ܡܦܫܩܢ ܛܠܝܗܝ. ܐܕܓܐ ܡܢ ܣܘܪܬ ܡܦܫܩܚ ܠܣܘܪܬ، ܚܕ قصة صعبة ܝܠܗ. ܐܡ ܕܟܠ ܐܝ، ܛܠܒܢ ܛܠܘܟܘܢ ܒܘܪܟܬܐ ܕܡܪܝܐ، ܕܐܠܗܐ ܥܝܢܘܟܘܢ ܘܫܟܪܢܘܟܘܢ ܒܫܡܐ ܕܟܠܝܗܝ ܐܚܘ̈ܬܘܟܘܢ، ܝܠ̈ܐ ܕܥܕܬܐ ܕܟܠܕܝ̈ܐ. ܫܟܪܢ ܒܒܘ̈ܬܐ ܐܬܐ ܠܗܝ ܡܢ ܪܚܩܐ ܕܚܕܪܝ ܘܡܫܪܟܝ ܒܦܨܚܘܬܐ ܕܝܘܟܘܢ، ܕܝܠܗ ܦܨܚܘܬܐ ܕܟܠ ܚܕ ܚܕ ܡܢܢ. ܟܠܘܟܘܢ ܝܬܘܢ ܒܠܒܝ ܝܠ̈ܝ ܥܙܝܙ̈ܐ، ܟܒܢܘܟܘܢ ܟܠܘܟܘܢ ܘܟܡܨܠܢ ܟܠ ܝܘܡܐ ܒܕܠ ܟܠܝܗܝ ܝܠ̈ܐ ܕܝܝ ܟܠܕܝ̈ܐ ܘܣܘܪ̈ܝܐ، ܘܦܪܝܫܘܬܐ ܐܢ ܕܝܠܗ ܒܥܝܩܐ ܘܒܐܘܩܢܐ ܒܓܘ ܕܐܬܪܐ ܕشرق، ܒܓܘ ܕܐܬܪܐ ܕܡܕܢܚܐ. إن شاء الله بشفاعة ܕܝܡܢ ܡܪܝܡ ܒܬܘܠܬܐ، ܘبشفاعة شفيع ܕܐܕܝ ܥܕܬܐ، ܡܪܝ ܫܡܥܘܢ ܒܪ ܣܒܥܐ، ܕܝܠܗ ܦܝܫܠܗ ܣܗܕܐ، ܕܘܠܗ ܫܦܝܟ ܠܗ ܕܡܗ، ܣܒܒ ܗܝܡܢܘܬܐ، ܕܡ ܕܡܘܟ، ܒܚܘܒܐ ܕܝܗ ܬܐ ܐܠܗܐ، ܘܕܪܚܫܘ ܒܫܘܦܦܐ ܕܒܒܘ̈ܬܢ، ܘܗܝܓܗ ܒܘܪܟܬܐ ܕܡܪܝܐ ܒܬ ܫܪܐ ܐܠܢ ܘܐܠܘܟܘܢ ܘܐܠ ܕܟܠ ܥܡܐ. ܘܐܕܝ ܟܛܠܒܢ ܬܐ ܥܡܐ ܕܓܘܪܓܝܐ ܐܬܐ ܠܝ ܓܗܐ ܕܬܪܬܝ ܕܚܙܢ ܐܟܐ. ܘܟܛܠܒܢ ܬܐ ܐܚܘ̈ܬܢ ܐܪܬܕܘܟܣܝ̈ܐ ܕܐܠܗܐ ܡܒܗܪ ܥܩܠܝܗܝ ܒܕܐܝܡܘܬܐ، ܬܕ ܫܥܪ̈ܐ ܕܝܠܗ ܐܚܘ̈ܬܐ ܕܝܢ، ܕܝܘܚ ܟܠܢ ܕܦܠܚܘܚ ܠܫܘܒܚܐ ܕܡܪܝܐ، ܒشفاعة ܕܝܡܢ ܡܪܝܡ ܒܬܘܠܬܐ. ܐܡܝܢ. Я на русском скажу, что имеет в виду наш патриарх. Конечно, благодарит всем гостей, тот, которые приехали издалеко, все архиепископы, епископы и все тот, которые священники, сестры, монахини, и все народ, и все гости, которые приехали в первый раз, знают, вот, служит и видит это обряд, и вот эта возможность на первый раз они встречаются с такой праздник, большой праздник. Спрашивает и говорит, чтобы только вместе и с помощью Божьей мы можем жить дальше и перед проблемами стоять очень стабильно и солидно и крепко. Наш рука, рука мира, простираем рука мира, и мы хотим, что этот дом служил только для хорошего, ничего больше. Смотрите, рекомендует мне вам и вас мне, вам мне, чтобы вместе могли бы это наш сон, долгий сон реализовать. ܥܕܢܐ ܕܪܙܐ، ܣܥܬ 11، ܩܕܝܫܘܬܐ ܡܪܝ ܦܛܪܝܪܟܝܣ ܒܬ ܣܝܡ ܩܐ ܩܫܐ ܒܝܢܝ ܟܘܪܐܦܣܩܘܦܐ، ܐܝܟ ܡܕܒܪܢܐ ܦܛܪܝܪܟܝܐ ܩܐ ܟܠ ܩܘܩܣ. Сообщает наш архиепископ из Ирана, что завтра в 11 часов будет служба, божественная служба. Здесь будет сделать патриарх наш и будет освящать и рукоположить меня как хорепископа, значит, на сан поднимается, и как патриархальный викар, представитель здесь в Грузии. Я всех приглашаю, чтобы ܗܐ ܡܢ ܡܕܝܢܬܐ ܠܡܕܝܢܬܐ ܘܡܢ ܡܬܐ ܠܡܬܐ، ܩܕ ܡܡܛܐ ܫܚܕܐ ܕܚܘܒܐ ܘܫܠܡܐ ܘܣܙܓܪܬܐ. Это сан есть только, чтобы благодарить отца Бениамина на то, что он в течение этих 15 лет службы сделал по своей возможности для этого народа, для всех тот, который находится в его территории. ܘܥܕܢܐ ܕܩܕܝܫܘܬܐ ܕܡܪܝ ܦܛܪܝܪܟܝܣ ܗܘܡܙܡ ܠܗ ܥܡܘܟܘܢ، ܡܘܕܟܪܗ ܫܡܐ ܕܡܪܝ ܓܘܓܪܘܬܝ ܐܝܙܓܕܐ ܫܠܝܚܝܐ، ܡܥܢܝܘܗ ܝܠܗ ܒܛܥܢܐ ܠܡܢܬܐ ܡܢ ܡܪܢ ܦܦܐ ܒܢܕܝܟܬܘܣ ܕ16، ܩܕ ܠܐ ܦܐܫ ܡܘܢܫܝܐ ܓܘ ܨܠܘ̈ܬܢ ܘܕܟܪ̈ܝܬܐ ܕܝܢ. Также патриарх на арамейском языке благодарил стол Ватикана от имени монсеньор Гуджеротти Пассотто, представитель римского папа Бенедиктус XVI здесь, в Грузии. ܘܐܝܩܪܐ ܘܬܘܕܝܬܐ ܘܣܒܚܬܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܫܠܡܐ ܥܡܟܘܢ. ܚܝܐ ܘܫܠܡܐ ܚܕ ܠܚܕ. ܓܪܡܛܐ ܙܒܢܐ ܗܘܬ ܗܘܐ، ܟܬܝܒ ܗܘܐ ܢܚܫ ܘܢܩܪܒ ܠܡܘܬܐ. ܘܗܘ ܠܠܝܐ ܕܡܫܠܡ ܗܘܐ ܢܣܒ ܠܚܡܐ ܒܐܝܕܗ ܩܕܝܫܐ. ܠܩܝܡܬܐ ܕܡܪܝܢ ܘܠܦܘܪܩܢܐ ܕܢܦܫܬܢ. ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܣܡܐ ܠܘܟܘܢ، ܟܠܘܟܘܢ ܚܕܟܡܐ ܢܝܚܐ. ܒܣܡܐ ܠܘܟܘܢ. ܒܪܟ ܡܪܝ. ܠܐ ܫܒܩ ܠܢ ܚܝܘܝܢ. ܒܫܡܛܘ ܕܝܠܦܝ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐ ܡܠܟܘܬܟ، ܩܕܝܫ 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 ܐܢܬ، ܐܒܘܢ ܕܒܫܡܝܐ. ܠܡܠܝ ܫܡܝܐ ܘܐܪܥܐ ܪܡܘܬܟ، ܩܕܝܫ ܩܕܝܫ. ܙܒܢܢܐ ܠܡܠܟܘܬܐ ܘܩܪܢ ܘܩܪܒܢ، ܠܛܘܒܐ ܘܪܓܝܓܐ ܕܠܐ ܥܒܪܝܢ ܘܠܐ ܦܛܪܝܢ ܘܠܐ ܡܫܬܪܝܢ، ܐܝܟ ܕܡܠܟ ܘܫܬܐ ܘܕܝܠܢ، ܒܣܒܪܬܐ ܡܚܝܢܝܬܐ ܘܐܡܪ ܠܚܢܫܐ ܒܪܝܟܐ ܬܠܡܝܕܐ. ܟܠ ܢܟܝܢܝܢ ܟܣܝܒܚ ܠܢ ܝܐ ܗܫܡ ܘܒܚܘܠܙܒܢ ܘܠܥܠܡ ܥܠܡܝܢ. ܩܘܕܡܐ ܣܥܬ 11 ܩܕܡܬܐ ܝܠܗ ܪܙܐ ܩܕܝܫܐ. ܣܥܬ 11 ܩܕܡܬܐ، в 11 часов завтра будет служба и рукоположение, и первые причастия для детей, и в 5 часов вечером будет концерт нашего хора здесь, в этой церкви, в это здание. سيدنا، ܗܘܝܐ ܒܪܝܟܬܐ. ܒܪܝܟܐ، ܒܪܝܟܐ ܠܘܟܘܢ. Grazie, grazie, спасибо. Спасибо, спасибо, спасибо. Grazie. Спасибо, спасибо. ܥܘܡܪܐ ܝܠܗ. ܓܘ ܥܘܡܪܐ ܕܡܪܝ ܫܡܥܘܢ ܒܪ ܣܒܐ، ܓܘ ܫܩܠ ܠܘܟ ܩܘܪܒܢܐ، ܡܝܕܝ ܕܦܛܪܚ. ܡܘܫ ܠܚܡܐ، ܠܚܡܐ، ܠܚܡܐ. ܠܚܡܐ، ܠܚܡܐ. ܒܫܝܢܐ، ܒܫܝܢܐ. ܒܫܝܢܐ، ܒܫܝܢܐ. ܐܝ، ܐܣܣܝ. Però allora, Сколько я прихожу в магазин, так думаю, люди не Thank you. ܡܛܠܘܒܐ. ܡܛܠܘܒܐ. Eccellenza, salute. ܦܪܝܫܘܬܐ ܩܐ ܟܠ ܒܛܢܝܐ.